လခ ပြည်သူပြည်သား ဘောလုံးအားလုံး သာလီစွပါ။ ကျွန်တော်ရို့ Arakan Princess Media ကနေ 2025 ခုနှစ် ဇွန်လ 28 ရက်နေ့ ညစာဖက် သတင်းစဉ်က ပြန်လည်ကြိုဆိုပါရေ။ အေနေ့ ညစာဖက် သတင်းစဉ်ကိုလေ့ ကျွန်တော် ထွန်းစံဦးနဲ့အတူ အကျွန် စံသိန်းနုရို့က ပြောပြပီးလောက်ဖို့ စောင့်ဖြစ်ပါရေ။ ဟုတ်ပါရေ မစံသိန်းနု၊ ဒေနေ့ ညစာဖက်မှာ နားထောင်ကြရဖို့ ဘေတွင်း သတင်းတိကတော့ခါ မိုင်းပေါက်ကွဲမှုကြောင့် ဒဏ်ရာရခါရေ တောင်ကုတ်မြို့ခံ ကွယ်လွန်ခါရပါရေ။ ထိုင်းမှာ ဆိုင်ကယ်တိုက်ခံရလို့ အရေးပေါ် ခွဲစိတ်ကုသမှု ခံယူထားရတဲ့ ရခိုင်အမျိုးသမီးရှင်တစ်ယောက် တစ်ပတ်နီးပါးကြာရေထိ သတိပြန်မရသင့်ဆိုတဲ့ သတင်းနဲ့ အကြမ်းဖက်စစ်ကောင်စီ မြို့ကို ပိတ်ဆို့ထားလို့ ကျောက်ဖြူမြို့မှာ ဆန်ဈေး အဆမတန် မြင့်တက်လို့ ဟိနေတဲ့ သတင်းတိပါ။ မစံသိန်းနုဘက်ကို ရောက်ဟိနေတဲ့ ပြေပါ သတင်းတိကိုလေ့ တစ်ခေါက်လောက် ပြောပြပီးပါလား။ ကောင်းပါပြီ ကိုထွန်းစံ။ အကျွန်ဘက်သို့ ရောက်ဟိနေတဲ့ ပြေပါ သတင်းတိကတော့ခါ အောက်တောင်မြို့နယ်မှာ 5 နှစ်သမီးကို အသက်သေဆုံးရေအထိ မုဒိမ်းကျင့်ခါရေ မွေးဆက်မိဘနှစ်ယောက်ကို ထောင်ဒဏ်တစ်သက် လွှတ်ရေမဟိ နောက်ထပ် ထောင်ဒဏ် 27 နှစ် ချမယ်ဆိုတဲ့ သတင်းပါ။ ထိုင်းနိုင်ငံမှာ ဝန်ကြီးချုပ် နုတ်ထွက်ပီးဖို့ ဆန္ဒပြနေကေ့တဲ့ သတင်းနဲ့ အီရန်အနေနဲ့ နျူကလီးယားအစီအစဉ် ပြန်စလို့ဟိကေ ဗုံးထည့်ကေ့ဖို့လို့ ဒေါ်နယ်ထရမ့် ပြောကြားလိုက်တဲ့ သတင်းတိ ဖြစ်ကေ့ပါရေ။ အကိုဘက်သို့ ရောက်ဟိနေတဲ့ သတင်းတိကိုလေ့ အရင်ဦးဆုံးတစ်ခေါက် ပြောပြပီးပါလား။ ဟုတ်ပါရေ မစံသိန်းနု၊ အရင်ဦးဆုံးတစ်ပုဒ်အနေနဲ့ မိုင်းပေါက်ကွဲမှုကြောင့် ဒဏ်ရာရခါရေ တောင်ကုတ်မြို့ခံ ကွယ်လွန်ခါရေ သတင်းပါ။ ပြီးခါရေ ဇွန် 26 ရက်နေ့က အလုပ်လုပ်ရင်းနဲ့ စစ်ကောင်စီတပ်ဖွဲ့တိ ထောင်ထားခါရေ မြေမြှုပ်မိုင်း ပေါက်ကွဲမှုကြောင့် ဒဏ်ရာအပြင်းအထန် ရခါရေ တောင်ကုတ်မြို့ သင်တော်ရပ်ကွက်က ဦးသိန်းဝင်း 45 နှစ်စွာ ဆေးကုသမှု ခံယူနေရင်း ဇွန်လ 27 ရက်နေ့ ညစာက ကွယ်လွန်လာရေလို့ မြို့ခံတိက ပြောကေ့ပါရေ။ ကွယ်လွန်လာရေ ဦးသိန်းဝင်းစွာ တောင်ကုတ်မြို့ သင်တော်ရပ်ကွက် အောင်ချမ်းသာ 1 လမ်းမှာ နေထိုင်နေသူ ဖြစ်ရေလို့ သိရပါရေ။ သူစွာ ဇွန် 26 ရက်နေ့ နင်းခေါင် 2 နာရီခွဲ အချိန်လောက်မှာ ပန်းတော တောင်ကုတ်လမ်းမကြီး ဘိုးဘွားရိပ်သာဟိ တိုက်မအနားတစ်ဝိုက်မှာ ကင်းစောင့် ပနေရှင် အရင်က စစ်ကောင်စီတပ်ဖွဲ့တိ ထောင်ထားခါရေ မိုင်းတစ်လုံးကို မတော်တဆ ပေါက်တူးနဲ့ ပေါက်မိစွာက ပေါက်ကွဲမှု ဖြစ်ပွားခါစွာပါ။ ယင်းမိုင်းပေါက်ကွဲမှုကြောင့် ဦးသိန်းဝင်း၏ ဘယ်ဖက်ပုခုံး၊ လည်ပင်း၊ ညာဖက်ရင်အုံ၊ ညာဖက်လက်မ၊ ညာဖက်မျက်ခုံးနဲ့ ညာဖက်ပေါင်ရို့မှာ ဒဏ်ရာတိ ပြင်းပြင်းထန်ထန် ရခါစွာကြောင့် အရေးပေါ် ဆေးကုသမှု ခံယူနေရင်း ဇွန်လ 27 ရက်နေ့ ညစာ 9 နာရီ 15 မိနစ် အချိန်လောက်က ဆုံးပါးလာရေလို့ တောင်ကုတ်မြို့ခံတစ်ယောက်က ပြောဆိုထားစွာပါ။ ကျန်ခါရေ ဦးသိန်းဝင်း၏ ရုပ်အလောင်းကိုတော့ခါ ဒေနေ့ နင်းခေါင် 2 နာရီအချိန်က တောင်ကုတ်မြို့ သင်္ချိုင်းမှာ သင်္ဂြိုဟ်ပီးခါရေလို့ သိရပါရေ။ ထိုင်းမှာ ဆိုင်ကယ်တိုက်ခံရလို့ အရေးပေါ် ခွဲစိတ်ကုသမှု ခံယူထားရတဲ့ ရခိုင်အမျိုးသမီးရှင်တစ်ယောက် တစ်ပတ်နီးပါးကြာရေထိ သတိပြန်မရသင့်တဲ့ သတင်းကိုလေ့ ပြောပြပီးချင်ပါရေ။ ထိုင်းနိုင်ငံမှာ ပြီးခါရေ ဇွန် 23 ရက်နေ့က အလုပ်ကို လာရင်းနဲ့ ဆိုင်ကယ်တိုက်ခံရလို့ အရေးပေါ် ဦးနှောက်ခွဲစိတ်ကုသမှု ခံယူထားရတဲ့ ပုဏ္ဏားကျွန်းမြို့နယ် လက်ဝဲဇာတိရွာက အသက် 20 ကျော်အရွယ် မမိုးမိုးခိုင်စွာ လက်ဟိ တစ်ပတ်နီးပါးကြာရေထိ သတိပြန်မရသင့်လို့ ထိုင်းရောက် ရခိုင်လူငယ်တစ်ယောက်က ပြောပါရေ။ ပုဏ္ဏားကျွန်းမြို့နယ် လက်ဝဲဇာတိရွာက အဖဦးအောင်ကျော်လှနဲ့ အမိန်းတော် မခင်ဝေရို့၏ သမီး အသက် 20 အရွယ် မမိုးမိုးခိုင်စွာ ထိုင်းနိုင်ငံ ချွန်ဘူရီမြို့မှာ အလုပ်လုပ်ကိုင်နေစွာ ဖြစ်ပါရေ။ သူစွာ ပြီးခါရေ ဇွန် 23 ရက်နေ့ မွန်းတည့်ဘက်က သူ့သူငယ်ချင်း သုံးယောက်နဲ့အတူ ချွန်ဘူရီမြို့ဟိ နေအိမ်က အလုပ်ကို လမ်းလျှောက်လာကေ့ချင်မှာ လမ်းမှာ ထိုင်းအမျိုးသမီးတစ်ယောက်က ဆိုင်ကယ်နဲ့ ဝင်တိုက်ခါရေအတွက် ဒဏ်ရာအပြင်းအထန် ရခါစွာကြောင့် ချွန်ဘူရီဆေးရုံမှာ အရေးပေါ် ဦးနှောက်ခွဲစိတ်ကုသမှု ခံယူထားရစွာပါ။ ယင်းကြောင့် မမိုးမိုးခိုင်စွာ ခွဲစိတ်ကုသမှု မခံယူခင် သတိစကေ ရခါကေလေ့ ခွဲစိတ်ကုသမှု ခံယူခါရေ ဇွန် 23 ရက်နေ့ကပင် လက်ဟိအချိန်ထိ သတိပြန်မရသင့်လို့ လိုက်ပါကူညီ ဆောင်ရွက်ပီးနေသူတိက ပြောပါရေ။ လက်ဟိ မမိုးမိုးခိုင်မှာ ဆေးရုံတက်ရောက်ကုသမှုအတွက် ငွေကြေးအကူအညီတိ အရေးတကြီး လိုအပ်နေရေပင် ဆိုင်ကယ်နဲ့ တိုက်ပြီးနာ် ထွက်ပြေးလာတဲ့ ထိုင်းအမျိုးသမီးကလေ့ တစ်စုံတစ်ရာ တာဝန်ယူဖြေရှင်းပီးစွာ မရှိသင့်လို့ သိရပါရေ။ အကြမ်းဖက်စစ်ကောင်စီ မြို့ကို ပိတ်ဆို့ထားလို့ ကျောက်ဖြူမြို့မှာ ဆန်ဈေး အဆမတန် မြင့်တက်လို့ ဟိနေပါရေ။ အကြမ်းဖက်ဖက်စစ်ကောင်စီက မြို့ကို ပိတ်ဆို့ထားမနာ် ဆန်တင်သွင်းမှုကိုပါ တင်းတင်းကြပ်ကြပ် ပိတ်ပင်ထားတဲ့ ကျောက်ဖြူမြို့တွင်းမှာ လက်ဟိ ဆန်ဈေး အဆမတန် မြင့်တက်နေရေအတွက် မြို့ခံတိမှာ စားရေးသောက်ရေး ဆိုးဆိုးဝါးဝါး အခက်ကြုံနေကြရရေလို့ သိရပါရေ။ ကျောက်ဖြူမှာ ယခု 2025 ခုနှစ် အစပိုင်းလတိက နို့ဆီဘူး 32 ဘူးပါ ဆန်ကြမ်းတစ်ထုပ်ကို 2 သောင်းနီးပါး ဟိခါကေလေ့ လက်ဟိမှာ ငွေကျပ် 6 သောင်းနီးပါးထိ ဈေးနှုန်း မြင့်တက်နေရေပင် ပိုဆန်းမွှေးဆန်တစ်ထုပ်ကိုလေ့ ငွေကျပ် 8 သောင်းထိ ဈေးနှုန်း မြင့်တက်လို့ ဟိနေစွာပါ။ ဒေမှာက ဆန်ဈေးကျလာရေဆိုစွာ မရှိပါ၊ တက်တာ တက်လာပါရေ။ စစ်ကောင်စီက မြို့ကို ပိတ်ထားလို့ မြို့ထဲကို ဆန်က မဝင်ပါ။ ဟိရေဆန်တိကိုလေ့ ဈေးတောင် ရောင်းနေကေ့လို့ ယခုပင် ဆန်ဈေးက ခုန်ခင်းနေစွာပါ။ အရင်ကဆိုကေ တတ်နိုင်သူတိ စကေတစ်ပွဲ ဝယ်စားနိုင်ခါကေလေ့ ယခုခါကတော့ခါ သူကငါက ထမင်းနပ်မှန်ဖို့တောင် အနိုင်နေပါ။ တချို့လူတိဆိုကေ အငတ်ငတ်ပက်ပက်နဲ့ မြင်လို့တောင် မကောင်းပါလို့ ကျောက်ဖြူမြို့ခံတစ်ယောက်က ပြောပါရေ။ ယင်းကြောင့် ကျောက်ဖြူမှာ တခြားကုန်ပစ္စည်းတိမှာလေ့ အဆမတန် ဈေးနှုန်း မြင့်တက်နေရေလို့ သိရပါရေ။ နဂိုကပင် ဆန်စပါး ထွက်မှု နည်းပါးတဲ့ ကျောက်ဖြူမှာ တိုက်ပွဲတိကြောင့် အကြမ်းဖက်ဖက်စစ်ကောင်စီစွာ မြို့အဝင်အထွက်ကို အလုံးစုံ ပိတ်ဆို့ထားပနာ် ဆိုင်ဘောင်ဝ ကုန်ပစ္စည်း တင်သွင်းမှုတိကို တွင်တွင်ကျယ်ကျယ် ပိတ်ပင်လိုက်စို့ကြောင့် ကျောက်ဖြူမြို့တွင်း ပိတ်မိနီရေ မျိုးခိုင်တိမှာ ယခုပိုင် စားရေးသောက်ရေး အခက်အခဲနန့် ဆိုးဆိုးဝါးဝါး ရင်ဆိုင်နီကြရဆိုလေ့ ဖြစ်ပါရေ။ ကောက်ပါပြေကို ထွန်းစံအောင် အကြမ်းဖက်သော ရဟန်းနံၣ် ပြေပါ သတင်တိ အထဲက အရင်ဦးဆုံး တစ်ပုဒ်ကို ပြောပြဖို့ဆိုကေ အောက်တောမှာ 5 နှစ်သမီးကို အသက်သေဆုံးခရေ အထိမ်းအမှတ်တိ ကျင်းခရေ မွိုင်းဆက် မိန်းဖနှစ်ယောက်ကို ထောင်ဒဏ် တစ်သက်လွတ်ရက်မဟိ ထောင်ဒဏ် 20 ခနိုင် ချမှတ်ဆိုရေ သတင်ပါ။ ပဲခူးတိုင်း အောက်တောမြို့နယ်မှာ အသက် 5 နှစ်အရွယ်အရှည်ကို အသက်သေဆုံးရေ အထိမ်းအမှတ်တိ ကျင်းခရေ မွိုင်းဆက် မိန်းဖနှစ်ယောက်ကို ထောင်ဒဏ် တစ်သက်လွတ်ရက်မဟိ သီးခြား ထောင်ဒဏ် 20 ခနိုင်အထိ ချမှတ်လိုက်ကြောင်း ရအောင်မုန်းကို လိုက်ပါဆောင်ရွက်နေရေ အဖွဲ့အစည်းတိက ပြောကြားထားပါရေ။ အသက် 5 နှစ်အရွယ်အရှည်ကို မွိုင်းဆက်ပနာ အသက်သေဆုံးရေအထိ ရပူနန့် လုပ်စောတိ လက်သီးနန့် မျက်နှာကို ထိုးပနာ မတိကျင်းခရေ မွိုင်းဆက် မိန်းဖနှစ်ယောက်ကို တောင်ငူခရိုင်တရားရုံးက ဇွန်လ 27 ရက်နေ့မှာ ထောင်ဒဏ် တစ်သက်လွတ်ရက်မဟိ ကျခံစေဖို့အပြင် သီးခြား ထောင်ဒဏ် 20 ခနိုင်အထိ ချမှတ်လိုက်တယ်လို့ ဆိုပါရေ။ ယင်းမွိုင်းဆက် အဖ ဖြစ်ရေလူ တရားခံ ဦးတင်စိုးဝင်းကို ပုဒ်မ 376/3 အရ ထောင်ဒဏ် တစ်သက်လွတ်ရက်မဟိ ကျခံစေဖို့နန့် ပုဒ်မ 326/3 အရ ထောင်ဒဏ် အနှစ် 20၊ ပုဒ်မ 325/3 အရ ထောင်ဒဏ် 7 နှစ်တို့ကို သီးခြားစီ ကျခံဖို့ အမိန့်ချမှတ်လိုက်ပါရေ။ ယင်းအတူ မွိုင်းဆက် မိန်းခင် ဖြစ်ရေလူ တရားခံ မပိုပိုချစ်ကိုလည်း ကြင်ယာပါ အားပေးကူညီမှု ပုဒ်မ 326/3 အရ ထောင်ဒဏ် အနှစ် 20 နန့် ပုဒ်မ 325/3 အရ ထောင်ဒဏ် 7 နှစ်စီ သီးခြား ကျခံစေဖို့ အမိန့်ချမှတ်လိုက်တယ်လို့ သိရပါရေ။ ယင်း 5 နှစ်အရွယ်အရှည်စော အောက်တောမြို့နယ် ပေါက်တောရွာက ဖြစ်ပြီးကေ မိန်းဖအရင်းတိက မစောင့်ရှောက်နိုင်ရေအပြင် ဆွေမျိုးတိပါ မစောင့်ရှောက်နိုင်စောကြောင့် တရားခံ ဦးတင်စိုးဝင်းရော လင်မယားကို မွိုင်းဆက်ဖို့ ပြီးခစော ဖြစ်ပါရေ။ မွိုင်းဆက်လို့ တစ်နှစ်အကြာမှာ အရှည် နေမကောင်းဖြစ်လို့ ဆေးခန်းသို့ လိုက်ပြစောမှာ မွိုင်းဆက် မိန်းဖနှစ်ယောက်က မွိုင်းဆက်ရှင်ကနန့် အရှည်ကို ရပူနန့် လုပ်စောတိ လက်သီးနန့် မျက်နှာကို ထိုးစောတိ မွိုင်းဆက် အဖ ဖြစ်ရေလူက အကြိမ်ကြိမ် မတိကျင်းခရေလို့ သိဟိရစောကြောင့် လူမှုကူညီရေးသမားတိ အကူအညီနန့် အမှုမှန်ပေါ်ပေါက်ရေး စုံစမ်းစစ်ဆေးခစောမှာ ကျူးလွန်ကြောင်း တွေ့ခရေအတွက် 2024 ခုနှစ် စက်တင်ဘာလမှာ မွိုင်းဆက် မိန်းဖနှစ်ယောက်ကို ဖမ်းဆီးနိုင်ခပြီး နိုဝင်ဘာလမှာ အမှုဖွင့် တရားစွဲဆိုခစောလေ့ ဖြစ်ပါရေ။ ဆက်လက်ပြီးကေ ထိုင်းနိုင်ငံမှာ ဝန်ကြီးချုပ် နုတ်ထွက်ပေးဖို့ ဆန္ဒပြဆိုရေ သတင်ပါ။ ထိုင်းနိုင်ငံ ဘန်ကောက်မြို့မှာ လက်ရှိ ထိုင်းဝန်ကြီးချုပ် ပေထုံတန် နုတ်ထွက်ပေးဖို့ ဆန္ဒပြခဲ့ကြောင်း ဒီကနေ့ထုတ် ဘန်ကောက်ပို့စ် သတင်းမှာ အတည်ပြုထားပါရေ။ ဒီကနေ့ မွန်းတည့်စောစောက ပြုလုပ်ခရေ ယင်း လူထောင်ချီပါ ဆန္ဒပြပွဲကို ထိုင်းပြုပြင်ပြောင်းလဲရေး ကျောင်းသားလူငယ်နန့် ပြည်သူ့ကွန်ရက် NSPR တိက ဦးဆောင်စော ဖြစ်ပြီးကေ ထိုင်းနိုင်ငံ ဘန်ကောက်မြို့ အစိုးရနေအိမ်ရိပ်မှာ ခမာနှလုံးသားနန့် ထိုင်းအစိုးရအလိုမရှိ ဝန်ကြီးချုပ် ထွက်လော့ဆိုရေ ဆိုင်းဘုတ်တိနန့် ကြွေးကြော်သံတိကို ကြွေးကြော်ခခဲ့ကြောင်း သိရပါရေ။ အစိုးရဘက်က တော့ခါ ယင်းဆန္ဒပြပွဲနန့် ပတ်သက်လို့ လက်ရှိအချိန်ထိ တစ်စုံတစ်ရာ သဘောထား ထုတ်ပြန်စော မဟိသိမ်းပဲ အိတ်ခွဲမှာ အပြည့်အစုံ ဝတ်ဆင်ထားရေ လုံခြုံရေးတပ်ဖွဲ့တို့က လူတံတားသုံးထပ် လုပ်ထားပနာ အစိုးရအိမ်တော်ကို ဆန္ဒပြရေလူတိ ဝင်မလာနိုင်အောင် တားဆီးနိုင်ကြောင်းလည်း သိရပါရေ။ ဒီခုရက်ပိုင်းအတွင်း ထိုင်းဝန်ကြီးချုပ် ပေထုံတန်နန့် ကမ္ဘောဒီးယားဝန်ကြီးချုပ်ဟောင်း ဟွန်ဆန်တို့ နယ်စပ်ပြဿနာနန့် ပတ်သက်လို့ ဖုန်းပြောခဲ့တဲ့ အသံဖိုင်တစ်ခု အွန်လိုင်းမှာ ပျံ့နေပြီးကေ ယင်းအသံဖိုင်အတွင်း ဝန်ကြီးချုပ် ပေထုံတန်အနေနန့် ထိုင်းဘုရင်အပေါ် ဝေဖန်မှုတချို့ ပါဝင်ပြီး ယင်းကို ထိုင်းပြည်သူတို့အကြား ဝေဖန်မှု မြင့်တက်နေကြောင်း ထိုင်းသတင်းတိမှာ ဖော်ပြခဲ့စောပါ။ ထိုင်းနန့် ကမ္ဘောဒီးယားတို့အကြား အငြင်းပွားနေရေ နှစ်နိုင်ငံနယ်စပ်မှာ ကုန်ခရေ မေလ 28 ရက်နေ့က အပြန်အလှန် ပစ်ခတ်မှု ဖြစ်ပွားခပြီး ကမ္ဘောဒီးယား စစ်သည်တစ်ယောက် သေဆုံးခစောကနန့် တင်းမာမှုတိ မြင့်တက်လာနေစောလေ့ ဖြစ်ပါရေ။ အရတစ်ပုဒ်က တော့ခါ အီရန်အနေနန့် နျူကလီးယားအစီအစဉ် ပြန်စကေ ဗုံးထပ်လုပ်ကြည့်ဖို့လို့ ထရမ့် ပြောကြားလိုက်ပါရေ။ အကယ်ဒမီ အီရန်အနေနန့် နျူကလီးယားအစီအစဉ်ကို ပြန်စကေ အမေရိကန်ဘက်ကလည်း ထပ်ပနာ ဗုံးကြဲလုပ်ဖို့လို့ ဇွန်လ 27 ရက်နေ့က အိမ်ဖြူတော် သတင်းစာရှင်းလင်းပွဲမှာ အမေရိကန်သမ္မတ ဒေါ်နယ်ထရမ့်က သတင်းထောက်တိကို ပြောကြားလိုက်ပါရေ။ ယင်းသတင်းစာရှင်းလင်းပွဲမှာ သမ္မတထရမ့်က အီရန်ခေါင်းဆောင် အယာတိုလာ ခါမေနီကို အမုန်းတရားနန့် ဒေါသကြီးပြီးကေ ရန်ဖို့ကောင်းရေလူအဖြစ် ပြင်းပြင်းထန်ထန် ဝေဖန်ခရေအပြင် အီရန်အပေါ် စီးပွားရေး ဒဏ်ခတ်ပိတ်ဆို့မှုတိကို ဆက်လက် လုပ်လုပ်ဖို့ ဖြစ်ကြောင်းနန့် နျူကလီးယားအစီအစဉ် ပြန်စလို့ဟိန်းကေ ထပ်လို့ ဗုံးကြဲလုပ်ဖို့ ဖြစ်ကြောင်းပါ ထည့်သွင်းပြောကြားခစောပါ။ ကုန်ခရေ ဇွန်လ 27 ရက်နေ့ မွန်းတည့်စောက အွန်လိုင်းပေါ် ထွက်ပေါ်လာရေ အီရန်ခေါင်းဆောင် အယာတိုလာ ခါမေနီ၏ ရုပ်သံမိန့်ခွန်း ဗီဒီယိုဖိုင်အတွင်း အမေရိကန်၏ ဗုံးကြဲမှုကြောင့် အီရန်၏ နျူကလီးယားအစီအစဉ်တိ ပျက်လုစော်မဟိန်းလို့ ပြောကြားခပြီး ။ ယင်း ပြောကြားမှုကို အမေရိကန်ဘက်က အချိန်ကိုက် တုံ့ပြန် ပြောဆိုလိုက်စွာလည်း ဖြစ်ပါရေ။ ကုန်ခါရေ ဇွန်လ 13 ရက်နေ့မှာ အစ္စရေးက အီရန်မြို့တော် တီဟီရန်ကို လေကြောင်းကနေ ဗုံးကြဲစွာနှင့်အတူ အစ္စရေး-အီရန်စစ်ပွဲ စတင်ဖြစ်ပွားခပြီး 8 ရက်အကြာ ဇွန်လ 21 ရက်နေ့မှာ အမေရိကန်က အီရန်ဟိုင် နျူကလီးယား အလုပ်ရုံ သုံးခုကို ဗုံးကြဲတိုက်ခိုက်ခပြီး စစ်ပွဲထဲ တိုက်ရိုက်ပါဝင်ခစွာလည်း ဖြစ်ပါရေ။ ဟုတ်ပါရေ မဆိုင်သင်တို့၊ အခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပီးကပါမယ်။ တိုက်စစ်မှူး ဂျရူး လေလီသို့ ပြောင်းရွှေ့ဖို့ ဟိနေရေ သတင်းပါ။ အမေရိကန် မေဂျာလိဂ်ကလုတ် လော့စ်အိန်ဂျလိစ်မှာ ကစားနီရေ တိုက်စစ်မှူး အိုလီဗီယာ ဂျရူးစွာ ပြင်သစ်ကလုတ် လေလီသို့ ပြောင်းရွှေ့ဖို့ဖြစ်လို့ ESPN သတင်းက ဇွန်လ 27 ရက်နေ့မှာ ဖော်ပြခပါရေ။ ပြင်သစ်တိုက်စစ်မှူး ဂျရူးအနေနဲ့ လေလီသို့ ပြောင်းရွှေ့ဖို့အတွက် လော့စ်အိန်ဂျလိစ်နဲ့ ကျန်ဟိနေသေးရေ 6 လတာ စာချုပ်သက်တမ်းကို နှစ်ဖက်သဘောတူ ရိုက်စေလိုက်တယ်လို့ ဆိုပါရေ။ ကျွန်တော့်ကစားသမားဘဝတစ်လျှောက် LAFC မှာ ပျော်ရွှင်စရာတိ ကောင်းရေ အမှတ်တရတိ ဟိခပါရေ။ ပရိသတ်တိ၊ အသင်းဖော်တိနဲ့ ဝန်ထမ်းတိ အားလုံးကို ကျေးဇူးတင်ရှိပါရေလို့ ဂျရူးက ပြောဆိုထားပါရေ။ တိုက်စစ်မှူး ဂျရူးစွာ လေလီသင်းနဲ့ 2 နှစ် စာချုပ် ချုပ်ဆိုဖို့ စီစဉ်ထားပြီးကေ လော့စ်အိန်ဂျလိစ်အတွက် သူ့၏ နောက်ဆုံးပွဲကို လာဖို့ တနင်္ဂနွေနေ့ ဗန်ကူးဗားအသင်းနဲ့ ကစားရဖို့လို့ သိရပါရေ။ အသက် 39 နှစ်အရွယ်ဖြစ်တဲ့ တိုက်စစ်မှူး ဂျရူးစွာ လော့စ်အိန်ဂျလိစ်အတွက် 37 ပွဲမှာ ငါးဂိုးသွင်း၊ သုံးဂိုး ဖန်တီးပီးထားပြီးကေ 2023-2024 ဘောလုံးရာသီက US Open ဆုဖလားကို ဆွတ်ခူးရထားရေလို့ သိရပါရေ။ ဆက်လက်ပြီးကေ စပိန်လက်ရွေးစင်ပွဲမှာတိ ဆေးကုသမှု ခံယူနေရရေ သတင်းပါ။ စပိန်အမျိုးသမီး လက်ရွေးစင်အသင်းနဲ့ ဘာစီလိုနာ ကွင်းလယ်ကစားသမားဖြစ်ရေ လူ ဘွန်မာတီစွာ ဗိုင်းရပ်စ် အူနာအမြီးရောင် ရောဂါကြောင့် ဆေးရုံတက် ကုသမှု ခံယူနေရရေလို့ နည်းပြ မွန်စီတိုနီမီက ဇွန်လ 28 ရက်နေ့မှာ ပြောကြားခပါရေ။ ဆရာဝန်တိကတော့ ယင်းရောဂါကို ထိန်းချုပ်နိုင်ရေလို့ ပြောခပါရေ။ အူနာအမြီးရောင်ရောဂါအကြောင်းကို ပြောကေ ကြောက်စရာကောင်းကေလည်း ထိန်းချုပ်နိုင်ဖို့ပါရာ သူမ ဇာလောက်ကြာ အနားယူရဖို့လဲ ဆိုစွာကိုတော့ အတိအကျ မသိရပါသေးလို့ နည်းပြ မွန်စီတိုမီက ပြောခပါရေ။ စပိန်အမျိုးသမီးအသင်းစွာ လာဖို့ ဇူလိုင်လ 3 ရက်နေ့မှာ ယူရို 2025 ပြိုင်ပွဲကို ပေါ်တူဂီအသင်းနဲ့ စတင်ကစားဖို့ ဟိနေပနာ ယင်းပွဲတိကိုလည်း ဘွန်မာတီအနေနဲ့ လွှဲချော်ဖို့ ဟိနေစွာပါ။ 2023 နဲ့ 2024 ခုနှစ်မှာ ဘယ်လွန်ဒီအိုဆုကို ဆွတ်ခူးရထားရေ အသက် 27 နှစ်အရွယ် ဘွန်မာတီစွာ အမျိုးသမီးဘောလုံးလောကမှာ အကောင်းဆုံး ကွင်းလယ်ကစားသမားတစ်ယောက်အဖြစ် သတ်မှတ်ခံထားရရေပိုင် နိုင်ငံလက်ရွေးစင်အသင်းနဲ့ 2023 အမျိုးသမီး ကမ္ဘာ့ဖလား၊ 2024 အမျိုးသမီး နေးရှင်းလိဂ်ဖလားတို့ကို ဆွတ်ခူးရထားစွာလည်း ဖြစ်ပါရေ။ ဂိုးသမား တွမ်ဟီတန်ကို မန်ယူ စာချုပ်သက်တမ်း တိုးလိုက်ပါရေ။ မန်ယူသင်းစွာ အသင်း၏ အရန်ဂိုးသမား တွမ်ဟီတန်ကို 2026 ခုနှစ် ဇွန်လအထိ 1 နှစ် စာချုပ်သက်တမ်း ထပ်တိုးလိုက်တယ်လို့ ဇွန်လ 27 ရက်နေ့ မန်ချက်စတာ အီဗီနင်း နယူးစ်က ဖော်ပြပါရေ။ မန်ချက်စတာ ယူနိုက်တက်ကို ဆက်လက်ကိုယ်စားပြုခွင့်ရတဲ့အတွက် ကောင်းကောင်း ဂုဏ်ယူမိပါတယ်။ လာဖို့ရာသီအတွက် အဆင်သင့် လုပ်ထားပါပြီ။ အသင်းအတွက် စွမ်းရည်တွေကို ပံ့ပိုးပေးဖို့ အဆင်သင့်ပါလို့ တွမ်ဟီတန်က ပြောဆိုထားပါရေ။ လွန်ခါရေ 2021 ခုနှစ်ကပင် မန်ယူသင်းကို ရောက်ရှိလာတဲ့ ဂိုးသမား တွမ်ဟီတန်စွာ မန်ယူအကယ်ဒမီထွက် ကစားသမားတစ်ယောက် ဖြစ်ပနာ အသင်းကြီးအတွက် သုံးပွဲတာ ပါဝင်ကစားထားခွင့် ရသေးတယ်လို့လည်း သိရပါရေ။ ဟုတ်ပါရေ၊ ဒီနေ့အတွက် သတင်းတိကိုတော့ အကျွန်တော် မောင်နှမနှစ်ယောက်က ပြောပြပီးခစွာ ဖြစ်ပါရေ။ အကျွန်တော် Arakan Business Media ကနေ ထောက်လွှင့်နေရေ သတင်းအစီအစဉ်တိကို Facebook Page အပြင် Website၊ YouTube၊ Telegram Channel နဲ့ Google Podcast တို့မှာလည်း ဝင်ရောက်ဖတ်ရှု နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း ဖီပီယာတိက ကောင်းဝီကပ်ပြီးကေ စိတ်ချမ်းသာကြောင်း ကိုယ်ကျန်းမာကြောင်းနဲ့ ပြည့်စုံနေကြပါနော်။ သာယာလှပတဲ့ အာရက္ခ ဖားနေကန်တူကလေးကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေး နားထောင်ပီးခခဲ့တဲ့အတွက်လည်း ကျေးဇူးများကြီးတင်ပါတယ်။